ܟܬܒܐ ܩܕܝܫܐ، ܨܚܚ̈ܐ ܡܓܘܒܝ̈ܐ. ܡܛܝܚ ܗܘܐ ܗܠ ܠܐܟܐ، ܐܘܐ ܓܗܐ ܕܬܪܝ ܝܠܗ. ܐܝܢܐ ܐܠܗܐ ܠܐ ܚܙܐ ܠܗ ܚܕ ܕܠܚܡ ܗܘܐ ܥܡ ܐܕܡ. ܒܘܬ ܕܐܗܐ ܩܡ ܡܢܦܠ ܠܗ ܓܘ ܚܕܐ ܫܢܬܐ ܝܩܘܪܬܐ، ܘܫܩܠ ܠܗ ܚܕ ܡܢ ܐܠܥ̈ܐ ܕܐܕܡ ܘܬܘܪܨ ܠܗ ܡܢܗ ܒܟܬܐ. ܘܐܝܡܢ ܕܚܙܝܐ ܠܗ ܐܕܡ ܐܡܝܪܗ: ܐܗܐ ܐܝܟ ܕܝܝ ܝܠܗ، ܘܫܡܗ ܒܬ ܗܘܐ ܒܟܬܐ، ܒܗܝ ܕܡܢܝ ܦܝܫܬܐ ܝܠܗ ܫܩܝܠܬܐ. ܐܢܫܐ ܘܒܟܬܐ ܫܘܠܚܝ̈ܐ ܝܗܘܘ، ܐܝܢܐ ܠܐ ܝܗܘܘ ܒܪܥܫܐ، ܢܟܦܬܐ، ܚܕ ܡܢ ܕܗܘ ܐܚܪܢܐ. ܒܪܝܬܐ 2. 3. ܐܢܫܐ ܛܠܘܩܐ ܠܦܪܕܝܣܐ. ܐܢܫܐ ܘܒܟܬܐ ܚܝܝ ܗܘܘ ܓܘ ܓܢܬܐ ܕܣܘܦܝܐ ܠܗ ܐܠܗܐ ܐܠܝܗܝ، ܠܐ، ܐܝܕܝܗܝ. ܡܐܟܘܠܬܐ ܡܠܝܢܬܐ ܗܘܐ ܘܟܐ ܚܝܝ ܗܘܘ ܒܫܠܡܐ ܥܡ ܚܝܘܢ̈ܐ، ܚܕܝܐ ܗܘܘ ܒܗܝ ܕܐܠܗܐ ܚܒܪܝܗܝ ܗܘܐ ܘܟܠ ܡܢܕܝ ܣܦܝ ܗܘܐ. ܐܝܢܐ ܒܗܝ ܥܕܢܐ ܐܡܝܪܗ ܚܘܘܐ ܠܒܟܬܐ: ܕܘܙ ܝܠܗ ܕܘܙ ܝܠܗ ܕܐܠܗܐ ܠܐ ܝܠܗ ܫܒܝܩܘܟܘܢ ܕܐܟܠܝܬܘܢ ܡܢ ܐܝܠܢܐ ܕܓܢܬܐ؟ ܓܘܘܒ ܠܗ ܒܟܬܐ: ܠܐ، ܡܢ ܟܠܝܗܝ ܡܨܚ ܐܟܠܚ ܡܢ ܟܠܝܗܝ ܐܝܠܢ̈ܐ، ܫܒܘܩ ܡܢ ܗܘ ܕܒܝܬ ܦܠܓܐ ܕܓܢܬܐ، ܡܢ ܗܘ ܓܪܓ ܠܐ ܐܟܠܚ، ܘܐܢ ܐܟܠܢ ܒܬ ܡܝܬܚ. ܐܡܝܪܗ ܚܘܘܐ: ܠܐ، ܠܐ ܡܝܬܝܬܘܢ، ܐܠܐ ܒܬ ܦܬܚܝ ܥܝܢܘܟܘܢ ܘܐܝܟ ܐܠܗܐ ܒܬ ܝܕܥܝܬܘܢ ܡܘܕܝ ܝܠܗ ܡܢܕܝ ܣܦܝ ܘܡܘܕܝ ܝܠܗ ܡܢܕܝ ܚܘܪܒܐ. ܚܙܐ ܠܗ ܒܟܬܐ ܕܛܥܘܢܬܐ ܕܐܝܠܢܐ ܛܥܡܢܬܐ ܗܘܐ ܩܐ ܐܟܠܐ ܘܒܬ ܥܒܕܐ ܠܗܘܢ ܒܘܫ ܗܘܢܢ̈ܐ، ܘܒܘܬ ܕܐܗܐ ܫܩܠ ܠܗ ܘܐܟܠ ܠܗ ܘܝܗܒ ܠܗ ܚܕܟܐ ܠܓܒܪܗ ܕܐܟܠ. ܒܗܝ ܥܕܢܐ ܦܬܚ ܠܗܘܢ ܥܝܢܝܗܝ ܘܝܕܥ ܠܗܘܢ ܒܓܢܝܗܝ ܕܫܘܠܚܝ̈ܐ ܝܢܐ. ܗܝܓܗ ܟܘܣܝܐ ܠܗܘܢ ܓܢܝܗܝ ܒܛܪ̈ܦܐ ܕܬܐܢܐ. ܒܓܢܝܬܐ ܕܝܘܡܐ ܫܡܝܥ ܠܗܘܢ ܩܠܐ ܕܐܩܠܐ ܕܐܠܗܐ ܓܘ ܓܢܬܐ. ܙܝܠ ܠܗܘܢ، ܛܘܫܝܐ ܠܗܘܢ ܓܢܝܗܝ، ܘܕܪܐ ܠܗ ܐܠܗܐ ܩܠܐ ܒܐܢܫܐ: ܐܝܟܐ ܝܘܬ؟ ܓܘܘܒ ܠܗ ܐܕܡ: ܫܡܝܥ ܠܝ ܩܠܐ ܕܐܩܠܘܟ ܘܙܕܥ ܠܝ ܘܛܘܫܝܐ ܠܝ ܓܢܝ ܒܗܝ ܕܫܘܠܚܝܐ ܝܘܢ. ܒܘܩܪܗ ܐܠܗܐ: ܕܐܟܝ ܝܕܥ ܠܘܟ ܕܝܘܬ ܫܘܠܚܝܐ؟ ܕܐܟܝ ܝܕܥ ܠܘܟ ܕܫܘܠܚܝܐ ܝܘܬ؟ ܚܘ ܠܐ ܝܘܬ ܚܘ ܠܐ ܝܘܬ ܚܝܠܐ ܡܢ ܐܝܠܢܐ ܕܦܩܕ ܠܝ ܐܠܘܟ ܕܠܐ ܐܟܠܬ ܡܢܗ. ܘܕܪܝܐ ܠܗ ܐܕܡ ܓܢܗܐ ܥܠ ܒܟܬܐ ܘܐܡܝܪܗ: ܗܝ ܝܗܒܠܗ ܛܥܘܢܬܐ ܩܬܝ ܕܐܟܠܢ. ܘܒܟܬܐ ܕܪܝܐ ܠܗ ܓܢܗܐ ܥܠ ܚܘܘܐ ܘܐܡܝܪܗ: ܗܘ ܡܘܢܦܠ ܠܢܝ ܓܘ ܓܘܪܒܐ. ܐܡܝܪܗ ܐܠܗܐ ܠܚܘܘܐ: ܒܗܝ ܕܥܒܕ ܠܘܟ ܐܗܐ، ܠܝܛܐ ܝܘܬ ܘܒܬ ܒܓܒܓܬ ܥܠ ܟܣܘܟ ܘܐܟܠܬ ܥܦܪܐ. ܒܟܬܐ ܒܬ ܗܘܝܐ ܕܫܡܢܘܟ ܘܒܢܘܢ̈ܗ ܒܬ ܗܘܝ ܕܫܡܢ ܕܒܢܘܢܘܟ. ܐܢܝ ܒܬ ܒܠܨܝ ܠܗ ܪܫܘܟ ܘܐܢܬ ܒܬ ܢܥܣܬ ܥܩܒܐ ܕܐܩܠܝܗܝ. ܘܐܡܝܪܗ ܐܠܗܐ ܠܒܟܬܐ: ܥܣܩܐ ܒܬ ܗܘܝܐ ܩܬܟ، ܒܬ ܚܨܠܬ ܝܠ̈ܐ ܒܓܘܢܓܪܐ. ܘܩܐ ܐܢܫܐ ܐܡܝܪܗ: ܫܡܛ ܠܘܟ ܠܦܘܩܕܢܝ، ܘܒܘܬ ܕܐܗܐ ܐܪܥܐ. ܗܠ ܠܐܟܐ ܘܒܣܐ. ܛܠܝܟܘܢ ܝܠܘܦ̈ܐ ܕܝܠܦܝܬܘܢ ܠܗ، ܐܢܐ ܕܝܬܘܢ ܒܩܪܝܐ، ܩܪܝܬܘܢ ܠܗ ܘܗܘܝܬܘܢ ܒܣܝܡ̈ܐ ܪܒܐ. ܘܟܠ ܡܬܚܐ، ܬܠܬܐ ܐܪܒܥܐ ܕܪ̈ܣܐ ܕܩܪܚ ܠܗ، ܒܬܪ ܕܐܚܪܢܐ ܒܕܪܢ ܒܝ، ܬܢܢ ܠܗ ܐܡܪܢ ܠܘܟܘܢ. ܘܗܘܝܬܘܢ ܒܣܝܡ̈ܐ ܪܒܐ. ܐܝܢܐ ܝܦܢ ܕܝܠܦܝܬܘܢ ܠܗ.